ܬܫܒܘܚܬܐ ܠܐܠܗܐ ܒܡܪܘܡܐ ܘܬܫܒܘܚܬܐ ܠܐܠܗܐ ܒܡܪܘܡܐ ܘܬܫܒܘܚܬܐ ܠܐܠܗܐ ܒܡܪܘܡܐ، ܘܥܠ ܐܪܥܐ ܫܠܡܐ ܘܣܒܪܐ ܛܒܐ ܠܒܢܝ̈ܢܫܐ. ܐܒܗ̈ܬܢ ܟܗܢ̈ܐ ܘܡܘܚܒ̈ܢ ܡܫܡܫܢ̈ܐ، ܘܟܠܘܟܘܢ ܡܝܩܪ̈ܐ ܒܢܘܢ̈ܐ ܘܒܢܬ̈ܐ ܕܥܕܬܢ ܩܕܝܫܬܐ ܘܕܐܘܡܬܢ ܐܬܘܪܝܬܐ، ܒܫܝܢܐ ܐܬܐ ܠܘܟܘܢ ܓܘ ܕܐܗܐ ܚܘܪܙܢ ܪܘܚܢܝܐ ܕܦܝܫܠܗ ܡܘܩܪܒܐ ܡܢ ܣܝܥܬܐ ܕܙܡܪ̈ܐ ܕܡܪܥܝܬܐ ܕܪܘܘܠܐ ܩܢܛܪܘܢܝܐ ܒܗܘܦܪܟܝܐ ܕܟܠܝܦܘܪܢܝܐ، ܗܢܘܕܝܢ ܡܪܥܝܬܐ ܕܡܪܝ ܙܝܥܐ ܛܘܒܢܐ ܥܕܬܐ ܕܟܘܪܣܝܐ ܓܘ ܡܕܝܢܬܐ ܕܡܘܕܣܬܘ، ܘܡܪܥܝܬܐ ܕܡܪܝ ܓܝܘܪܓܝܣ ܣܗܕܐ ܢܨܝܚܐ ܓܘ ܡܕܝܢܬܐ ܕܣܝܪܝܣ، ܘܡܪܥܝܬܐ ܕܡܪܝ ܐܕܝ ܫܠܝܚܐ ܓܘ ܡܕܝܢܬܐ ܕܬܘܪܠܘܟ، ܒܦܪܣܬ ܕܡܘܠܕܐ ܕܡܪܢ ܘܡܠܟܢ ܘܦܪܘܩܢ ܝܫܘܥ ܡܫܝܚܐ. ܒܛܠܒܐ ܝܘܚ ܡܢ ܡܪܝܐ ܕܡܥܒܪܚ ܡܘܚܕܕܐ ܚܕܐ ܥܕܢܐ ܡܚܕܝܢܬܐ ܘܡܗܢܝܢܬܐ، ܘܒܕܐܗܐ ܦܪܣܬ ܒܪܘܟܐ ܝܘܢ ܥܐܕܐ ܕܡܘܠܕܐ ܕܡܪܢ ܩܐ ܟܠܘܟܘܢ، ܘܫܢܬܐ ܡܪܢܝܬܐ 2024 ܚܕܬܐ ܗܘܝܐ ܡܠܝܬܐ ܡܢ ܛܒܬ̈ܐ ܘܒܘܪ̈ܟܬܐ. ܗܕܝܐ ܣܝܥܬܐ ܕܙܡܪ̈ܐ ܕܬܠܬܐ ܡܪ̈ܥܝܬܐ ܥܗܝܕ̈ܐ ܒܬ ܡܩܪܒܝ ܡܘܚܕܕܐ ܣܘܓܝܬܐ ܕܐܬܐ ܕܥܕܬܝ. ܦܝܫܠܗ ܝܠܝܕܐ ܐܠܘܟܘܢ ܐܕܝܘܡ ܝܘܡܐ ܓܘ ܡܕܝܢܬܐ ܕܕܘܝܕ ܦܪܘܩܐ ܕܝܠܗ ܡܫܝܚܐ ܡܪܝܐ. ܗܣܝ. ܒܩܢܘܡ ܟܝܢܐ ܐܢܫܝܐ ܒܣܓܕܚ ܠܡܪܘܬܘܟ، ܬܚܘܬ ܙܩܝܦܘܟ ܥܠ ܓܓܘܠܬܐ ܡܘܕܚ ܪܒܘܬܘܟ. ܡܢ ܫܠܡܐ ܒܗܪܐ ܥܠܢ ܚܙܝܐ ܠܗܘܬܘܟ، ܓܪܘܫ ܠܢ ܡܢ ܥܘܡܩܐ ܬܗܘܡܐ ܡܛܚ ܠܡܠܟܘܬܘܟ. ܐܢܬ ܝܘܬ ܐܘܪܚܐ، ܚܝ̈ܐ ܘܢܘܚܡܐ، ܢܨܚܢܐ ܕܡܘܬܐ ܒܐܝܕܘܟ ܒܬ ܝܡܐ. ܐܢܬ ܝܘܬ ܐܘܪܚܐ، ܚܝ̈ܐ ܘܢܘܚܡܐ، ܢܨܚܢܐ ܕܡܘܬܐ ܒܐܝܕܘܟ ܒܬ ܝܡܐ. ܥܡ ܫܡܝܢ̈ܐ ܡܢ ܐܪܥܐ ܫܡܟ ܒܚܩܪܚ ܠܗ، ܬܘܟܠܢܐ ܕܐܝܬ ܠܢ ܒܪ̈ܚܡܘܟ ܠܥܠܡ ܙܡܪܚ ܠܗ. ܡܪܪܐ ܕܓܘܢ ܟܣܐ ܕܡܘܬܐ ܡܠܒܐ ܡܛܪܕܚ ܠܗ. ܩܘܠܘܟ ܓܢܣܢ ܓܝܣܐ ܡܪܐ ܡܢܛܪܚ ܠܗ. ܥܡ ܫܡܝܢ̈ܐ ܡܢ ܐܪܥܐ ܫܡܘܟ ܒܚܩܪܚ ܠܗ، ܐܢܬ ܝܘܬ ܐܘܪܚܐ، ܚܝ̈ܐ ܘܢܘܚܡܐ، ܢܨܚܢܐ ܕܡܘܬܐ ܒܐܝܕܘܟ ܒܬ ܝܡܐ. ܐܢܬ ܝܘܬ ܐܘܪܚܐ، ܚܝ̈ܐ ܘܢܘܚܡܐ، ܢܨܚܢܐ ܕܡܘܬܐ ܒܐܝܕܘܟ ܒܬ ܝܡܐ. ܡܘܡܬ ܦܓܪܢ ܢܦܫܬܢ ܕܡܘܟ ܓܪܝܕܐ ܠܘܟ، ܛܝܒܘܬܐ ܘܪ̈ܚܡܘܟ ܚܣܝܐ ܟܝܘܢ ܒܘܣܡܐ ܠܘܟ. ܟܘܪܗܢ̈ܐ ܥܬܝܩ̈ܐ ܕܒܪܝܬܐ ܒܪܘܚܢ ܛܪܝܕܐ ܠܘܟ. ܒܪܝܟܐ ܚܘܬ ܟܪܬܐ ܕܚܛܝܬܐ ܒܪܘܚܐ ܕܡܘܪܡܐ ܠܘܟ. ܡܘܡܬ ܦܓܪܢ ܢܦܫܬܢ ܕܡܘܟ ܓܪܝܕܐ ܠܘܟ، ܛܝܒܘܬܐ ܘܪ̈ܚܡܘܟ ܚܣܝܐ ܟܝܘܢ ܒܘܣܡܐ ܠܘܟ. ܟܘܪܗܢ̈ܐ ܥܬܝܩ̈ܐ ܕܒܪܝܬܐ ܒܪܘܚܢ ܛܪܝܕܐ ܠܘܟ. ܒܪܝܟܐ ܚܘܬ ܟܪܬܐ ܕܚܛܝܬܐ ܒܪܘܚܐ ܡܘܪܡܐ ܠܘܟ. ܐܢܬ ܝܘܬ ܐܘܪܚܐ، ܚܝ̈ܐ ܘܢܘܚܡܐ، ܢܨܚܢܐ ܕܡܘܬܐ ܒܐܝܕܘܟ ܒܬ ܝܡܐ. ܐܢܬ ܝܘܬ ܐܘܪܚܐ، ܚܝ̈ܐ ܘܢܘܚܡܐ، ܢܨܚܢܐ ܕܡܘܬܐ ܒܐܝܕܘܟ ܒܬ ܝܡܐ. ܦܬܚ ܠܘܟ ܟܙܘܟ ܫܝܠܬܢ ܬܘܕܝܬܐ ܠܫܡܘܟ. ܣܒܪܐ ܩܐ ܟܝܢܢ ܡܠܬܘܟ، ܒܪܟܝܢܢ ܩܡܘܟ. ܫܘܪܐ ܘܙܝܢܐ ܕܟܘܬܫܢ ܐܘܟ ܩܝܪܐ ܨܠܝܒܘܟ. ܡܚܘܪܘ ܪܦܩܘܬܐ ܕܡܘܬܐ ܒܝܕ ܦܓܪܐ ܘܕܡܘܟ. ܐܢܬ ܝܘܬ ܐܘܪܚܐ، ܚܝ̈ܐ ܘܢܘܚܡܐ، ܢܨܚܢܐ ܕܡܘܬܐ ܒܐܝܕܘܟ ܒܬܝܡܐ. ܐܢܬ ܝܘܬ ܐܘܪܚܐ، ܚܝ̈ܐ ܘܢܘܚܡܐ، ܢܨܚܢܐ ܕܡܘܬܐ ܒܐܝܕܘܟ ܒܬܝܡܐ. ܐܢܬ ܝܘܬ ܐܘܪܚܐ، ܚܝ̈ܐ ܘܢܘܚܡܐ، ܢܨܚܢܐ ܕܡܘܬܐ ܒܐܝܕܘܟ ܒܬܝܡܐ. ܗܐ ܒܬܘܠܬܐ ܒܬ ܒܛܢܐ ܘܒܬ ܗܨܠܐ ܒܪܘܢܐ، ܘܒܬ ܩܪܐ ܫܡܗ ܥܡܢܘܐܝܠ، ܕܦܐܫ ܡܦܘܫܩܐ ܥܡܢ ܐܠܗܐ. ܐܫܥܝܐ 7 ܓܪܓܐ ܕ14. ܗܕܝܐ ܒܥܝܢ ܛܠܒܢ ܡܢ ܣܝܥܬܐ ܕܙܡܪ̈ܐ ܕܡܪܥܝܬܐ ܕܡܪܝ ܓܝܘܪܓܝܣ ܣܗܕܐ ܢܨܝܚܐ، ܩܕ ܦܩܕܝ ܘܡܩܪܒܝ ܬܠܬܐ ܙܡܪ̈ܝܬܐ ܕܝܢܐ ܕܘܡܪܐ، ܝܐ ܚܢܢܐ، ܘܠܝܠܐ ܕܥܐܕܐ. ܩܘܕܡܐ ܟܠܗ ܝܠ̈ܐ ܙܥܘܪ̈ܐ ܕܡܬܐ، ܒܬ ܛܠܝ ܒܓܘܬܬ̈ܐ ܒܦܠܓܐ ܚܕܬܐ. ܒܬ ܣܒܪܝ ܟܠ ܙܒܢܐ ܕܝܗܒܝ ܠܗܘܢ ܥܐܕܐ، ܥܝܢ̈ܐ ܒܬ ܗܘܝܐ ܒܐܝܕܗ ܟܠ ܥܕܢܐ. ܒܬ ܣܒܪܝ ܟܠ ܙܒܢܐ ܕܝܗܒܝ ܠܗܘܢ ܥܐܕܐ، ܥܝܢ̈ܐ ܒܬ ܗܘܝܐ ܒܐܝܕܗ ܟܠ ܥܕܢܐ. ܡܐ ܫܦܝܪܐ ܝܠܗ ܐܪܡܫܐ ܒܪܝܟܐ، ܡܢ ܝܡܐ ܗܘܐ ܠܗ ܝܫܘܥ ܡܫܝܚܐ، ܐܝܕܬܗ ܡܠܝܐ ܝܢܐ ܡܢ ܒܘܪܟܐ، ܒܬ ܝܗܒܠ ܩܬܢ ܚܝ̈ܐ ܚܕ̈ܬܐ. ܡܐ ܫܦܝܪܐ ܝܠܗ ܐܪܡܫܐ ܒܪܝܟܐ، ܡܢ ܝܡܐ ܗܘܐ ܠܗ ܝܫܘܥ ܡܫܝܚܐ، ܐܝܕܬܗ ܡܠܝܐ ܝܢܐ ܡܢ ܒܘܪܟܐ، ܒܬ ܝܗܒܠ ܩܬܢ ܚܝ̈ܐ ܚܕ̈ܬܐ، ܒܬ ܝܗܒܠ ܩܬܢ ܚܝ̈ܐ ܚܕ̈ܬܐ. ܬܝܡܘܢ ܡܩܪܒܚ ܟܠܢ ܣܓܕܬܐ ܘܗܘܠܠܐ ܘܬܫܒܘܚܝܬ̈ܐ ܠܗܘ ܝܠܐ ܕܥܓܒܐ ܕܦܝܫܠܗ ܝܠܝܕܐ ܡܢ ܒܬܘܠܬܐ. ܗܕܝܐ ܒܥܝܢ ܛܠܒܢ ܡܢ ܣܝܥܬܐ ܕܙܡܪ̈ܐ ܕܡܪܥܝܬܐ ܕܡܪܝ ܐܕܝ ܫܠܝܚܐ ܩܕ ܡܩܪܒܝ ܬܠܬܐ ܙܡܪ̈ܝܬܐ ܕܝܢܐ ܥܐܕܐ ܕܝܠܕܐ، ܫܪܪܐ ܓܠܝܐ ܘܓܘ ܫܡܝܐ. Can we have the lapel, please? I'm sorry. Test one. Test one. Test one, one, one. Okay, we need a let's see, thank you. Go on this down step. Come right here. ܫܪܪܐ ܓܠܝܐ ܡܨܘܚܨܐ ܠܗ، ܒܪܘܢܐ ܕܐܠܗܐ ܠܥܕܬܐ ܛܠܒ ܠܗ. ܟܕ ܒܣܡ ܠܗ ܠܗ ܒܚܘܒܗ ܘܐܬܐ ܠܗ ܠܥܠܡܐ، ܥܕܬܐ ܩܕܝܫܬܐ ܡܘܟܪܙ ܠܗ ܐܠܗܘܬܗ ܐܦ ܐܢܫܘܬܗ. ܪܒܝ، ܫܠܡܐ ܠܘܟ، ܫܠܡܐ ܠܘܟܘܢ. ܦܚܠܬܐ، ܐܝܢܐ ܡܨܬ ܡܦܪܡܬ ܠܝ ܡܘܕܝ ܝܠܗ ܐܗܐ؟ ܕܡܫܝܚܐ ܐܠܗܐ ܝܠܗ؟ ܕܐܟܝ ܝܠܗ ܐܠܗܐ ܐܢ ܡܫܝܚܐ ܓܢܗ ܒܩܪܝܐ ܝܠܗ ܩܐ ܐܠܗܐ ܐܠܗܝ؟ ܐܦ ܙܐ ܐܝܬ ܕܘܪܫܐ ܒܝܠ ܐܗܐ ܕܣܬܐ ܘܐܗܐ ܕܣܬܐ، ܘܐܢܐ ܦܝܠܐ ܝܘܢ ܒܦܠܓܐ. ܐܠܗܐ ܝܪܘܟ ܣܝܡܘܢ، ܝܕܥܢ ܡܘܕܝ ܝܠܗ ܡܥܢܝܘܟ. ܣܝܡܘܢ، ܐܘܐ ܒܘܩܪܘܟ، ܫܒܩܢ ܣܝܥܬܐ ܕܙܡܪ̈ܐ ܙܡܪܝ ܡܢ ܣܘܓܝܬ̈ܐ ܕܝܢܐ ܬܐܘܠܘܓܝܐ، theology، ܕܥܕܬܐ ܕܡܕܢܚܐ ܕܐܬܘܪ̈ܝܐ، ܓܘ ܟܬܒܐ ܕܚܘܕܪܐ. ܪܒܐ ܨܦܝܝ. ܫܡܥ ܠܘܟܘܢ، ܝܢ ܗܪ ܒܪ ܚܒܪܐ ܓܢܘܟܘܢ ܝܬܘܢ؟ ܪܒܝ ܥܙܝܙܐ، ܗܕܝܐ ܦܘܪܡܝ ܠܢ ܕܐܠܗܐ ܝܠܗ ܡܢ ܣܒܒ ܡܫܝܚܐ ܐܝܬ ܗܘܐ ܡܢ ܩܕܡ ܒܢܝܬܐ ܕܥܠܡܐ. ܐܝܢܐ ܐܗܐ ܕܣܬܐ ܟܠܝܬܐ ܝܠܗ ܪܩܝܥܐ، ܘܐܝܬ ܠܗ ܡܙܒܛܝܬ̈ܐ ܕܒܪܢܫܐ ܝܠܗ. ܪܒܐ ܨܦܝܝ ܣܝܡܘܢ، ܟܠܝ ܫܡܥܚ ܡܘܕܝ ܝܢܐ ܡܙܒܛܝܬ̈ܐ. ܬܫܥܐ ܝܪ̈ܚܐ ܒܟܣܐ ܒܛܝܢܐ ܦܝܫܠܗ ܝܠܝܕܐ، ܐܝܟ ܒܪܢܫܐ، ܒܪܢܫܐ ܝܠܗ ܒܫܪܪܐ. ܐܬܐ ܠܗ ܠܘܬܢ ܫܘܠܡ ܙܒܢܐ، ܠܒܝܫ ܠܗ ܦܓܪܐ ܩܐ ܦܘܪܩܢܢ، ܒܪܢܫܐ ܝܠܗ ܒܫܪܪܐ. ܪܒܝ، ܐܢܐ ܒܓܢܝ ܦܘܪܡܝ ܠܝ ܘܗܡܘܢܐ ܝܘܢ، ܐܝܢܐ ܐܢܝ ܐܠܗܐ ܐܝܬ ܠܗ ܡܙܒܛܝܬ̈ܐ ܐܚܪ̈ܢܐ. ܫܡܥܝ. ܪܒܐ ܨܦܝܝ. ܐܗܐ، ܐܗܐ، ܪܒܝ، ܒܪܝ ܠܗ، ܠܐ ܒܣܐ. ܠܐ، ܠܐ، ܐܝܬܠܢ ܐܚܪܢܐ. ܡܢ ܠܒ ܝܘܢܢ ܒܪܢܫܐ ܝܠܗ، ܟܪܙ ܠܗ ܒܒܐ، ܒܪܢܫܐ ܝܠܗ، ܣܡ ܠܗ ܓܘܪܒܐ، ܒܪܢܫܐ ܝܠܗ، ܥܡ ܝܡܗ ܘܥܡ ܐܚܘܢܘ̈ܬܗ ܟܕ ܡܒܝܘܢܐ ܒܫܦܥܐ ܝܠܗ، ܘܬܪܘܝܗܝ ܦܘܪܡܝܢ ܠܚܕܕܐ. ܫܟܝܪܐ ܠܐܠܗܐ، ܩܐ ܓܗܐ ܩܕܡܝܬܐ ܣܘܪܝܐ ܣܘܙܓܪܗܘܢ ܕܠܐ ܦܠܫܐ. ܒܪܝܟܐ. ܒܪܝܟܐ ܝܠܗ ܗܘ ܕܡܘܟܡܠ ܠܗ ܒܡܕܒܪܢܘܬܗ ܡܓܕ ܦܘܪܩܢܐ ܕܒܢܝ̈ܢܫܐ. ܐܠܗ ܬܫܒܘܚܬܐ، ܘܥܠܢ ܪ̈ܚܡܐ ܒܟܠ ܥܕܢܐ ܠܥܠܡܝܢ. ܓܘ ܫܡܝܐ ܬܫܒܘܚܬܐ ܠܐܠܗܐ، ܥܠ ܐܪܥܐ ܒܘܪܟ ܟܘܟܒܐ ܠܘܓܢܐ، ܥܠ ܐܪܥܐ ܚܕܘܬܐ ܒܢܝ̈ܢܫܐ، ܘܠܗ ܫܠܡܐ ܘܫܝܢܐ ܒܘܪܟܢܐ. ܓܘ ܚܕܐ ܦܓܐ ܗܘܐ ܠܗ ܝܠܐ، ܗܘܐ ܠܗ ܡܪܢ ܝܫܘܥ ܡܫܝܚܐ. ܚܙܐ ܠܘܟܘܢ، ܡܫܡܥܬܐ ܠܚܕܕܐ ܟܡܐ ܟܐ ܗܝܪܐ. ܗܘܝܬܘܢ ܒܣܝܡ̈ܐ ܩܐ ܡܫܡܥܬܘܟܘܢ ܘܥܐܕܘܟܘܢ ܗܘܐ ܒܪܝܟܐ. ܗܕܝܐ ܒܥܝܢ ܛܠܒܢ ܡܢ ܟܘܪܐܦܣܩܘܦܐ ܐܘܫܥܢܐ ܟܢܘܢ ܘܙܝܥܐ ܬܐܘܡܐ ܕܡܩܪܒܝ ܣܘܓܝܬܐ ܕܡܘܠܕܘܟ ܡܪܢ، ܕܚܒܪ̈ܢܗ ܗܪ ܦܝܫܐ ܝܢܐ ܡܘܚܠܡܐ ܒܝܕ ܙܝܥܐ ܬܐܘܡܐ. ܐܚܪܢܐ. ܐܣܝ. ܚܕܐ ܓܗܐ ܡܚܠܝܬܐ ܒܛܠܒܐ ܝܘܚ. ܚܕܐ ܓܗܐ ܒܠܟܐ ܣܩܕܝܬܘܢ، ܐܘ ܡܢܕܝ ܠܐ ܚܙܐ ܠܢ، ܠܐ ܝܠܗ ܓܘ ܚܘܪܙܐ. ܚܕܐ ܓܗܐ ܒܗܘܝܐ ܝܠܗ ܚܕܟܡܐ surprise ܩܕ ܚܕܝܬܘܢ. ܣܒܒ ܕܝܘܚ ܟܠܢ ܚܕܝܐ ܒܗܘܝܬܐ ܕܡܪܢ ܦܪܘܩܢ ܝܫܘܥ ܡܫܝܚܐ، ܩܪܒܘܢܐ ܝܠܗ ܥܕܢܐ، ܘܐܢ ܗܘܝ ܠܗ ܐܢܫܐ ܚܕܟܡܐ ܬܚܡܢܝܬ̈ܐ ܡܢ ܓܣܬܢ، ܐܚܢܢ ܓܪܓ ܩܒܠܚ ܠܗܘܢ، ܠܐ ܛܪܛܡܚ. ܛܠܒܐ ܝܘܚ ܡܚܠܝܬܐ ܡܢܘܟܘܢ ܟܠܘܟܘܢ، ܡܢ ܪܒܝ ܩܫܐ ܟܠܗ ܠܐܟܐ ܡܫܡܫܢ̈ܐ، ܘܐܚܬܘܢ ܟܢܫܐ ܒܪܝܟܐ. ܐܗܐ ܙܡܪܬܐ ܦܝܫܬܐ ܡܘܠܚܡܬܐ، ܠܐ ܝܠܗ ܙܡܪܬܐ، ܚܕܐ ܣܘܓܝܬܐ ܪܒܐ ܟܪܝܬܐ ܝܠܗ، ܘܚܕ ܗܘܣ ܝܠܗ ܒܠܟܐ ܫܬܝ ܫܝܫܐ ܓܢܘܟܘܢ، ܡܟ ܦܠܣ ܝܠܗ، ܡܟ ܕܐܡܪ ܦܠܣ، ܦܠܣ ܢܘܨ، ܡܟ ܦܠܓܐ ܝܠܗ. ܗܕܝܐ ܙܝܐ ܒܫܪܐ ܠܗ، ܐܢܐ ܚܕܟܐ ܚܝܪܢܐ ܝܘܢ، ܐܢܐ assistant ܙܝܢ ܗܕܝܐ. ܐܝܢܐ ܣܘܕܢܐ ܝܠܗ ܩܐܠܗ، ܗܐ، ܚܕܟܐ ܦܝܫܐ ܡܟ ܣܪܓܘܢ ܓܒܪܝܐܝܠ ܒܚܙܝܬܘܢ ܒܙܡܪܐ. ܡܘܠܕܘܟ ܡܪܢ ܚܕܘܬܐ ܓܘܪܬܐ، ܩܐ ܟܠܗ ܒܪܝܬܐ ܫܚܕܡܘܝܬܐ. ܡܠܐܟܐ ܐܬܐ ܠܗ، ܫܠܡܐ ܡܘܝܐ ܠܗ، ܓܘ ܥܘܒܐ ܕܡܪܝܐ ܡܠܬܐ ܙܪܥ ܠܗ. ܡܘܠܕܘܟ ܡܪܢ ܚܕܘܬܐ ܓܘܪܬܐ، ܩܐ ܟܠܗ ܒܪܝܬܐ ܫܚܕܡܘܝܬܐ. ܡܠܐܟܐ ܐܬܐ ܠܗ، ܫܠܡܐ ܡܘܝܐ ܠܗ، ܓܘ ܥܘܒܐ ܕܡܪܝܐ ܡܠܬܐ ܙܪܥ ܠܗ. ܒܪܘܚܐ ܕܩܘܕܫܐ ܒܪܢܫܐ ܗܘܐ ܠܗ، ܥܡܢܘܐܝܠ ܫܡܗ ܩܪܐ ܠܗ. ܒܪܘܚܐ ܕܩܘܕܫܐ ܒܪܢܫܐ ܗܘܐ ܠܗ، ܥܡܢܘܐܝܠ ܫܡܗ ܩܪܐ ܠܗ. ܘܥܕܐ ܝܗܒܠܘܟ، ܥܠ ܡܘܬܐ ܓܠܒ ܠܘܟ. ܓܢܣܐ ܕܒܢܝ̈ܢܫܐ ܡܢ ܚܛܝܬܐ ܫܩܝܠ ܠܘܟ. ܘܥܕܐ ܝܗܒܠܘܟ، ܥܠ ܡܘܬܐ ܓܠܒ ܠܘܟ. ܓܢܣܐ ܕܒܢܝ̈ܢܫܐ ܡܢ ܚܛܝܬܐ ܫܩܝܠ ܠܘܟ. ܒܪܘܚܐ ܕܩܘܕܫܐ ܒܪܢܫܐ ܗܘܐ ܠܗ، ܥܡܢܘܐܝܠ ܫܡܗ ܩܪܐ ܠܗ. ܒܪܘܚܐ ܕܩܘܕܫܐ ܒܪܢܫܐ ܗܘܐ ܠܗ، ܥܡܢܘܐܝܠ ܫܡܗ ܩܪܐ ܠܗ. ܗܘܝܬܘܢ ܒܣܝܡ̈ܐ. Thank you. ܚܝܐ ܓܢ ܙܝܐ. ܗܕܝܐ ܣܝܥܬܐ ܕܙܡܪ̈ܐ ܕܬܠܬܐ ܡܪ̈ܥܝܬܐ ܥܗܝܕ̈ܐ ܒܬ ܡܩܪܒܝ ܡܘܚܕܕܐ ܣܘܓܝܬܐ ܕܚܬܡܬܐ ܕܚܘܪܙܐ، ܣܘܓܝܬܐ ܕܦܨܚܐ ܠܕܘܢܝܐ. ܒܣܡܐ ܓܢܘܟܘܢ، ܚܝܝܬܘܢ. ܒܚܘܬܡܐ ܡܩܪܘܒܐ ܝܘܚ ܩܘܒܠܛܝܒܘܬܐ ܪܒܬܐ ܩܐ ܟܠܘܟܘܢ، ܩܐ ܫܘܬܦܘܬܘܟܘܢ ܥܡܢ، ܘܒܗܝܒܝ ܝܘܚ ܕܡܥܒܪܘܟܘܢ ܚܕܐ ܥܕܢܐ ܒܣܝܡܬܐ ܘܡܗܢܝܢܬܐ. ܘܥܐܕܐ ܕܡܘܠܕܐ ܕܡܪܢ ܦܪܘܩܢ ܝܫܘܥ ܡܫܝܚܐ ܗܘܐ ܒܪܝܟܐ ܩܐ ܟܠܘܟܘܢ، ܘܫܢܬܐ ܡܪܢܝܬܐ 2024 ܗܘܝܐ ܒܪܝܟܬܐ ܘܡܠܝܬܐ ܡܢ ܛܒ̈ܬܐ ܘܒܪ̈ܟܬܐ. ܒܣܝܡܐ ܪܒܐ.